ເກີນໄປບໍ່ຄັບພີ່ນ້ອງ? ແຄ່ເຮົາໄປທຳມາຫາກິນຊື່ໆນີ້ ເຖິງຂະໜາດແຊ່ງໃຫ້ເສຍຊີວິດ, ເຖິງຂະໜາດແຊ່ງໃຫ້ເກີດອຸບັດຕິເຫດແບບນັ້ນແບບນີ້. ນີ້ລະຄັບພີ່ນ້ອງ, ຄົນເຮົາ ຈິດໃຈຄົນເຮົາມັນບໍ່ຄືກັນ. ບາງຄົນກໍຈິດໃຈດີໆ, ບາງຄົນກໍຈິດໃຈຊົ່ວຂະໜາດ. ງານທີ່ຜ່ານມາຄັບ ໂຕກຽວມິວສິກໄປສະແດງຢູ່ພັດທະຍາ ເຂົາຫຍັງເກາະ ເຂົາຕາໂຣບໍ ກໍມີຄົນອອກມາໂວຍວາຍ ໄປແຈ້ງຄວາມ ແຈ້ງເຈົ້າໜ້າທີ່ ບອກວ່ານອນບໍ່ຫຼັບ ຈັ່ງຊັ້ນຈັ່ງຊີ້ ສຽງດັງແບບນັ້ນແບບນີ້ ໃຫ້ມາລົດສຽງລົງແບບນັ້ນແບບນີ້ ປັບສຽງລົງແລ້ວກໍບໍ່ຖືກໃຈ ເຮັດຫຍັງກໍບໍ່ຖືກໃຈ. ໃຄຊອບຄອນເສີດບ້າງ ໃຄໄມ່ຊອບຄອນເສີດບ້າງ ໃຄຊອບຈັ່ງຊັ້ນຈັ່ງຊີ້ ໃຄໄມ່ຊອບແບບນັ້ນແບບນີ້ ເອົາມາໂຈມຕີຢ່າງດຽວ ຈົນສຸດທ້າຍຄັບພີ່ນ້ອງ ຈົນສຸດທ້າຍພາກັນມາໂພສ ແລ້ວກໍມີຄົນມາເມັ້ນຄັບ. ສຸດທ້າຍກໍເລີຍວ່າຈັ່ງຊີ້ຄັບ ເກີດອາການແຊ່ງ ທີມງານໂຕກຽວມິວສິກວ່າ ຂໍໃຫ້ຊາວຄະນະ ແລະ ແດນເຊີ ທຸກຄົນ ທຸກຄົນທີ່ກ່ຽວຂ້ອງເດີນທາງກັບແລ້ວ ເກີດປະສົບອຸບັດຕິເຫດເສຍຊີວິດກັນທັງໝົດ ຈະໄດ້ໄມ່ຕ້ອງມາອີກ. ລະວັງກຳນັ້ນ ຄຳແຊ່ງນັ້ນ ຍ້ອນກັບຫາເຈົ້າຂອງເດີ. ຊິບອກໃຫ້ ເຂົາໄປທຳງານດ້ວຍຄວາມສຸດຈະລິດ, ເຂົາໄປທຳງານຫາເງິນລ້ຽງຄອບຄົວຄືກັນລະກັບເຈົ້າ ທຳງານຫາເງິນຫາຄຳລ້ຽງຄອບຄົວ. ຖ້າເຈົ້າເປັນຄົນໃນວົງການໝໍລຳ, ວົງການນັກຮ້ອງ, ວົງການນັກສະແດງ, ເຈົ້າກໍຊິເຮັດຄືເຂົາ, ເຮັດຄືຄະນະໂຕກຽວມິວສິກນີ້ລະ, ວົງໂຕກຽວມິວສິກນີ້ລະ. ແຕ່ວ່າເຈົ້າເຮັດງານໂຮງງານ, ເຈົ້າກໍຕື່ນເຊົ້າມາເຈົ້າກໍໄປ, ກັບມາຍາມມື້ແລງເຈົ້າກໍມານອນ. ກະບໍ່ໄດ້ບອກວ່າເຈົ້າຜິດ ທີ່ເຈົ້າໄປແບບວ່າໄປຮ້ອງຮຽນໂນ່ນນັ້ນນີ້, ແຕ່ວ່າສິ່ງທີ່ເຈົ້າຜິດຄືເຈົ້າໄປແຊ່ງໃຫ້ເຂົາເສຍຊີວິດນະຍາຍ. ສິ່ງທີ່ເຈົ້າຜິດຄືເຈົ້າໄປແຊ່ງໃຫ້ເຂົາເສຍຊີວິດ. ກຳນັ້ນມັນຊິວົນກັບຫາເຈົ້າເດ້, ຂ້ອຍຊິບອກໃຫ້. ໃນເມື່ອເຂົາໄມ່ຮັບ ໄປສະນີມັນກໍສົ່ງກັບໄປຫາເຈົ້າເໝືອນເດີມ. ສິ່ງທີ່ເຈົ້າບອກວ່າໄປຮ້ອງຮຽນເຈົ້າໜ້າທີ່ວ່າ ວົງນີ້ ຫຼືວ່າວົງອື່ນມາສະແດງແລ້ວສຽງດັງ, ເຈົ້າໄປຮ້ອງຮຽນເຈົ້າໜ້າທີ່, ໂທໄປຫາເຈົ້າໜ້າທີ່, ເຈົ້າໜ້າທີ່ມາບອກໃຫ້ເຂົາລົດວອນລຸມລົງ, ລົດສຽງລົງ. ອັນນັ້ນເຈົ້າບໍ່ຜິດ, ເພາະວ່າມັນເປັນສິດທິຂອງເຈົ້າຕາມກົດໝາຍ ລັດຖະທຳມະນູນ, ຕາມກົດໝາຍຂອງປະເທດໄທ ທີ່ຂຽນອອກມາ, ອັນນັ້ນບໍ່ຜິດ. ແຕ່ວ່າສິ່ງທີ່ມັນຜິດກໍຄືວ່າເຈົ້າໄປແຊ່ງໃຫ້ເຂົາເສຍຊີວິດທັງໝົດ ໂດຍໄມ່ຕ້ອງກັບມາ, ໂດຍໄມ່ຕ້ອງມາອີກ. ເຈົ້ານີ້ຈິດໃຈນີ້ ເຈົ້າເຮັດດ້ວຍອີ່ຫຍັງ? ພໍ່ແມ່ເຈົ້າໄດ້ສັ່ງໄດ້ສອນມາບໍ່ ວ່າໃຫ້ເຮັດຄວາມດີໄວ້ຫຼາຍໆ, ເກີດຊາດໜ້າມາຊິໄດ້ເປັນຜູ້ເປັນຄົນທີ່ຮ່ຳທີ່ລວຍຄືຄົນອື່ນເຂົາ, ບໍ່ແມ່ນຂີ້ທຸກໄດ້ຍາກ ແລ້ວກໍຍັງໄປອາຄາດມາດຮ້າຍຜູ້ອື່ນ. ຕື່ນເຊົ້າມາຫາເຊົ້າກິນຄ່ຳ, ແທນທີ່ເຫັນເຂົາຮ່ຳເຂົາລວຍຊິເອົາເປັນແບບຢ່າງ. ຕື່ນເຊົ້າມາເຂົາຂະຫຍັນທຳມາຫາກິນ, ຕື່ນມາປັບເຂົາກໍໄລຟ໌ສົດໂນ່ນນັ້ນນີ້ ຂາຍຂອງຂາຍຂອງ, ໄປຂັບລົດໄປເຮັດງານ ເຂົາກໍນັ່ງໄລຟ໌ສົດໄປນຳ ຂາຍຂອງໄປນຳ. ແທນທີ່ຊິເອົາແບບຢ່າງ, ບໍ່ຈ້າ, ກູບໍ່ເອົາແບບຢ່າງຈ້າ, ກູຊິແຊ່ງມັນ, ກູເຫັນມັນໄດ້ດິບໄດ້ດີແບບນີ້ຕິ. ມັນມາຮ້ອງເພງໃຫ້ກູຫຼັກໄຫຼຫູ. ກ່ອນໜ້ານັ້ນກໍຄືມີຫຼາຍວົງຢູ່ໄປ, ກໍຄືຈັ່ງບໍ່ວ່າຫຍັງ. ພໍໂຕກຽວມິວສິກໄປ ເປັນຫຍັງຈັ່ງວ່າ? ເປັນຫຍັງນະ? ຫຼືວ່າເຈົ້າເປັນ FC ຂອງອີກຝັ່ງໜຶ່ງ? FC ຂອງອີກຝັ່ງໜຶ່ງກໍບໍ່ຈຳເປັນຕ້ອງໄປແຊ່ງໃຫ້ເຂົາປະສົບອຸບັດຕິເຫດ ຫຼືວ່າເປັນແບບນັ້ນແບບນີ້ເດ້, ແມ່ນບໍ່ລະ? ດຽວມັນຊິໄປເຂົ້າກັບທີ່ເຈົ້າຂອງເຊຍ, ບໍ່ຖືກເຈົ້າຂອງ ແລ້ວກໍອາດຊິໄປຖືກວົງທີ່ເຈົ້າຂອງເຊຍ. ມັນບົ່ງບອກໃຫ້ເຫັນວ່າການສຶກສາ ຫຼືວ່າຄວາມຄິດຄວາມອ່ານເຈົ້າມັນເປັນແບບໃດເດ້ນະ. ເຂົາເອີ້ນເຖິງວ່າການສຶກສາມັນເຖິງມີຄວາມສຳຄັນ, EQ IQ EQ ນີ້ ມັນຈັ່ງມີຄວາມສຳຄັນໃນການຄວບຄຸມພາວະອາລົມ. ຂ້ອຍບໍ່ຮູ້ດອກວ່າວົງອື່ນໄປສະແດງດູບໍ່, ແຕ່ວ່າວົງນີ້ເພິ່ງໄປສະແດງ. ນອນບໍ່ຫຼັບວ່າຊັ້ນເຖາະ, ມັນສຽງດັງວ່າຊັ້ນເຖາະ. ກໍຕ້ອງເຂົ້າໃຈອະເນາະ, ທາງໜຶ່ງກໍທຳມາຫາກິນ ກໍຂໍອະນຸຍາດຈາກເຈົ້າໜ້າທີ່ບ້ານເມືອງ, ຂໍອະນຸຍາດຮຽບຮ້ອຍ, ເພິ່ນອະນຸຍາດໃຫ້ສະແດງຈັ່ງສະແດງ, ຄັນເພິ່ນບໍ່ອະນຸຍາດກະບໍ່ສະແດງ, ກະສ່ຳນັ້ນ, ບໍ່ມີອີ່ຫຍັງຫຼາຍ. ແຕ່ວ່າຄຳສາບແຊ່ງໃຫ້ຄະນະ ແລະ ແດນເຊີທຸກຄົນທີ່ກ່ຽວຂ້ອງເດີນທາງກັບ ແລະ ປະສົບອຸບັດຕິເຫດເສຍຊີວິດທັງໝົດ ຈະໄດ້ໄມ່ຕ້ອງກັບມາອີກ. ລະວັງເຈົ້າຂອງບໍ່ໄດ້ກັບມານີ້ລະ, ບໍ່ໄດ້ກັບມາເຂົາຕາໂລນີ້ລະ, ບໍ່ໄດ້ກັບມາເຮັດງານຢູ່ນີ້ອີກນີ້ລະ. ຂັບລົດໄປດີແຫກໂຄ້ງລົງຂ້າງທາງ ກອງເອົາຍອຢູ່ຫັ້ນ ບໍ່ໄດ້ກັບມາອີກເດ້. ຫຼືວ່າວົງທີ່ເຈົ້າຂອງເຊຍໄປກອງເອົາຍອຢູ່ ເຮັດຈັ່ງໃດເອົາ? ການທີ່ໄປສາບແຊ່ງຄົນອື່ນນະ ມັນເປັນບາບ ແລະ ກຳມັນກໍຈະສະໜອງຕົວເອງ. ແທນທີ່ຊິ ໂອ້ ສາທຸ ຍົກອະນຸໂມທະນາສາທຸ ກໍຖືວ່າເຮັດບຸນເດີ ມື້ນີ້ເຂົາເຈົ້າມາສະແດງໜັງ ສະແດງຄອນເສີດຢູ່ນີ້ ເຂົາເຈົ້າກໍມາຫາເງິນຫາຄຳ ສາທຸ ໃຫ້ເພິ່ນມີແຕ່ຄວາມສຸກຄວາມຈະເລີນ ໃຫ້ຂ້ອຍມີແຕ່ຄວາມສຸກຄວາມຈະເລີນ ໃຫ້ຂ້ອຍລ່ຳລວຍ ລ່ຳລວຍ ຖືກຫວຍ ຖືກລອດຕະລີລາງວັນທີ 1 ເດີ ກໍວ່າໄປ ອວຍພອນໃຫ້ເຂົາພ້ອມ ອວຍພອນເຈົ້າຂອງພ້ອມ ລູກໆຫຼານໆມາຫາກິນ ລູກໆຫຼານໆມາທຳມາຫາກິນ ກັບໄປສາບໄປແຊ່ງເຂົາ ເກີນໄປບໍ່ພີ່ນ້ອງ? ຄົນແບບນີ້ກໍມີເນາະ. ບໍ່ຮູ້ວ່າຄູບາອາຈານໄດ້ອົບຮົມສັ່ງສອນບໍ່? ພໍ່ແມ່ໄດ້ອົບຮົມສັ່ງສອນບໍ່? ຫຼືວ່າກູບໍ່ສົນໃຈຫຍັງ ກູໄມ່ສົນໃຈອະໄລ ກູຈະທຳແບບນີ້ ຈັ່ງຊີ້ຕິ? ກູພໍໃຈໃນສິ່ງນີ້ ກູຈະທຳແບບນີ້ ແບບນີ້ຕິ? ຫຼືວ່າຈັ່ງໃດນະ? ເປັນມະນຸດປ້າ ເປັນມະນຸດຖ້ຳ ເປັນຍາຍແກ່ໆຄົນໜຶ່ງ ທີ່ຄອຍຊິສາບແຊ່ງຜູ້ນັ້ນ ຄອຍສາບແຊ່ງຜູ້ນີ້ ແບບນັ້ນຕິນະ? ຖາມແດ່ເຖາະ. ໂອ້ ນະ ໄປແຈ້ງຄວາມມາແລ້ວ ໄປແຈ້ງຄວາມ ໄປໂທໄປຮ້ອງຮຽນແລ້ວ ເຂົາກໍມາແລ້ວ ກໍຍັງມານຳສາບແຊ່ງເຂົາອີກຢູ່ ຊົ່ວຄັກເນາະສູນີ້. ໂອ້ ນະ ລະວັງແດ່ລະ ລູກເຈົ້າຂອງໄປເປັນນັກຮ້ອງ ຫຼືວ່າລູກເຈົ້າຂອງໄປເປັນສິນລະປິນ ຄົນອື່ນເຂົາຊິສາບແຊ່ງຫັ້ນນະ. ບໍ່ໄດ້ຮູ້ອີ່ຫຍັງເລີຍເນາະ ເກີນໄປແໝພີ່ນ້ອງ ຂ້ອຍເຫັນແລ້ວມັນເກີນໄປ. ຄັນຊິດ່າຈັ່ງຊັ້ນຈັ່ງຊີ້ ມັນກໍບໍ່ໄດ້ອີ່ຫຍັງ ມັນກໍເປັນເລື່ອງປົກກະຕິໃນການທີ່ຄົນດ່າ ໂອ້ ສຽງດັງແມ່ງແທ້ ຈັ່ງຊີ້ ເປີດເບົາໆແດ່ ຈັ່ງຊີ້ ແມ່ນບໍ່ລະ? ມັນກໍໄດ້ຢູ່ ແຕ່ວ່າໄປສາບແຊ່ງເຂົານີ້ ໄປແຊ່ງເຂົານີ້ພີ່ນ້ອງ ລະວັງເດີ ມັນເຂົ້າໂຕເຈົ້າຂອງອະ ຄອບຄົວມຶງຫັ້ນຕິ ເບິດຍົກຄົວເຮັດຈັ່ງໃດເອົາ? ຫະ ຊິບໍ່ໄດ້ໄຫ້ງາວໆຊະບໍ່? ຊິບໍ່ໄດ້ ກູບໍ່ໄດ້ໄປແຊ່ງເຂົາເລີຍ ບໍ່ວ່າບໍ່? ຫະ ກຳມັນມີອີ່ຫຼີເດ້ນະ ຢ່າໄປຫາແຊ່ງຜູ້ນັ້ນ ຢ່າໄປຫາແຊ່ງຜູ້ນີ້ ເຂົາກໍມາທຳມາຫາກິນໂດຍສຸດຈະລິດ ເຂົາບໍ່ໄດ້ມາປຸ້ນຈີ້ຜູ້ໃດເນາະ. ເຂົາກໍຂໍອະນຸຍາດຢ່າງດິບຢ່າງດີພຸ້ນຕົວະ ກ່ອນເພິ່ນຊິມາກໍເລີຍ ສະໝອງພາກັນເຮັດຫຍັງຢູ່ ຄິດຫຍັງຢູ່? ໂອ້ຍ ກູລະງຶດຫຼາຍ ມາກອກໃສ່ຫົວຈັກບາດເດ້ຊຸມໝູ່ນີ້.